ເອົາອີກແລ້ວທຸກຄົນ ເອົາອີກແລ້ວຈ້າ. ຝຣັ່ງ ທຳໄມເຂົາຊອບອະໄລແບບທີ່ວ່າເປັນຝີມືຂອງຄົນໄທ ເປັນຜົນງານຂອງຄົນໄທທຳເອງທັງໝົດທຸກຄົນ. ແລະຄລິບມື້ນີ້ທຸກຄົນ ບໍ່ເຊື່ອກໍຕ້ອງເຊື່ອອີກຕື່ມຄັ້ງໜຶ່ງ ເພາະວ່າຝຣັ່ງເຂົາເຖິງຂັ້ນຍົກກອງຖ່າຍທຳ ມາຖ່າຍທຳເຄື່ອງສູບນ້ຳຂະໜາດຍັກ ຫຼືວ່າເຄື່ອງສູບນ້ຳຊິງໃຊ່ໄໝ ທີ່ເມືອງໄທເຂົາລຽກກັນ ຫຼືວ່າຈະລຽກອີກຕື່ມຢ່າງໜຶ່ງກໍຄືທໍ່ສູບນ້ຳຊິງ ເປັນຝີມືຂອງຄົນໄທ. ພີ່ນ້ອງຊາວໄທເປັນຄົນທີ່ວ່າມັກປະດິດຄິດແຕ່ງ ແລະກະສ້າງສັນທຸກສິ່ງທຸກຢ່າງໃຫ້ກະເສດຕະກອນໄທ ຫຼືຊາວນາໄທໄດ້ໃຊ້ນະທຸກຄົນ. ແລະມື້ນີ້ກະບ່າວພິມຂໍນຳສະເໜີກັບຄວາມພາກພູມໃຈຂອງນາຍຊ່າງໄທ ຂອງຄົນໄທທັງປະເທດທຸກຄົນ ເພາະວ່າຝຣັ່ງເຂົ້າມາເຫັນແລ້ວ ເຮົາມາເບິ່ງແອັກຊັນ ຣີແອັກຊັນຂອງຝຣັ່ງນະ ເຂົາຈະຮູ້ສຶກຍັງໄງເວລາມາເຈີທໍ່ນ້ຳ ສູບນ້ຳແບບຂະໜາດໃຫຍ່ມະຫາສານແບບນີ້ນະທຸກຄົນ ເວລາສູບນ້ຳຈະໄດ້ເຍອະ ແລະກະແຮງຂະໜາດໃດ. ເຮົາມາເບິ່ງ ບ່າວພິມໄປເຫັນຄລິບມາເມື່ອກີ້ ກະຮູ້ສຶກແບບຕື່ນເຕັ້ນແທນນະທຸກຄົນ ເວລາໄດ້ໄປເຫັນອະໄລແບບມັນວ້າວໆແບບນີ້ນະທຸກຄົນ. ໄປ ເຮົາໄປເບິ່ງຄລິບກັນທຸກຄົນ. ຈັດໄປທຸກຄົນ ຈັດໄປນະ. ຜົນງານຝີມືຂອງພີ່ນ້ອງຊາວໄທກໍດັງໄກທຸກເລື່ອງທຸກຢ່າງຈິງໆທຸກຄົນ. ນີ້ຄືເຄື່ອງສູບນ້ຳເອົາອອກຈາກຈຸດຈອດກັນເລີຍທຸກຄົນ. ຖືວ່າຄວາມເລັວນີ້ບໍ່ແມ່ນທຳມະດານະທຸກຄົນ ຂັບເລັວມາກ. ເຄື່ອງສູບນ້ຳຂະໜາດໃຫຍ່ ແລ້ວກໍມະຫຶມານະ ຂອງພີ່ນ້ອງຊາວໄທນີ້ທຸກຄົນ ຫຼືບາງຄົນກໍອາດຈະລຽກວ່າທໍ່ສູບນ້ຳຊິງນະທຸກຄົນ. ເປັນການໃຊ້ໄອເດຍຄວາມຄິດທີ່ແບບ ໂອ້ໂຫ ສ້າງສັນຫຼາຍນະທຸກຄົນ. ເປັນທໍ່ສູບນ້ຳຂະໜາດໃຫຍ່ ກະນີ້ກະສັກ 30 ນິ້ວບໍທຸກຄົນ ທີ່ວ່າຄົນສອງຄົນສາມາດເຂົ້າໄປໄດ້ ດູດເຂົ້າໄປໄດ້ນະທຸກຄົນ. ດຽວເຂົາຈະຂັບໄປ ແລ້ວກໍຈະໄປທຳການໂຊນະ ໃຫ້ກັບຝຣັ່ງທີ່ວ່າເຂົາເດີນທາງມາຖ່າຍທຳກ່ຽວກັບສາລະຄະດີ ກ່ຽວກັບລົດ ເຄື່ອງສູບນ້ຳນະ ຝີມືຂອງຄົນໄທນີ້ທຸກຄົນ. ມາກັນເລີຍ ຄັນນີ້ເລີຍທຸກຄົນ ທີ່ຝຣັ່ງເຂົາຍົກກອງຖ່າຍທຳມານະ ມາຫຼາຍຄົນກັນເລີຍ. ໂອ້ໂຫ ໂຊໃຫ້ດູເລີຍ ຝີມືຂອງຄົນໄທໃນການຄິດຄົ້ນ. ນີ້ ຝຣັ່ງບອກວ່າ ຢ້ຽມ ຢ້ຽມ ຢ້ຽມນະ ຕື່ນເຕັ້ນຫຼາຍ. ອັນນີ້ມາຈາກຕ່າງປະເທດນະ ຄົນຢູໂຣບກັນເລີຍແຫຼະ ເຂົາຍົກກອງຖ່າຍມາຖ່າຍກ່ຽວກັບເຄື່ອງສູບນ້ຳ ຫຼືວ່າທໍ່ສູບນ້ຳແຕ່ງຊິງນະ ຂອງພີ່ນ້ອງຊາວໄທທຸກຄົນ. ໂອ້ໂຫ ເປັນຜົນງານທີ່ວ່າໂດ່ງດັງກັນອີກຕື່ມຄັ້ງໜຶ່ງ. ນີ້ ແຕ່ລະຄົນທຸກຄົນ ສັງເກດເລີຍວ່າເຂົາຕື່ນເຕັ້ນຫຼາຍ ເຫັນບໍ່? ຂໍຖ່າຍຮູບສັກຄັ້ງ. ໂອ້ ມັນຄວາມແຮງນະທຸກຄົນ ຄວາມແຮງຂອງນ້ຳທີ່ວ່າຖືກສູບອອກໄປ ມັນກະເດັນກະດອນອອກໄປນະທຸກຄົນ. ນີ້ ເຂົາກະຊີ້ໃຫ້ດູວ່າ ໂອ້ໂຫ ມັນຈະເປັນເໝືອນກັບນ້ຳວົນນະທຸກຄົນ. ນີ້ ດ້ານບົນກໍຂໍຖ່າຍຮູບເຊັກອິນໄດ້ທຸກຄົນນະ ຂໍຂຶ້ນໄປນັ່ງຢູ່ຫ້ອງຄົນຂັບ. ນີ້ ຝຣັ່ງຄົນນັ້ນທຸກຄົນ ຂ້າງຫຼັງກໍຖືວ່າຄົນຈັບກ້ອງທາງໜ້າເສື້ອດຳນີ້ກໍ ໂອ້ໂຫ ຍິ້ມບໍ່ຮຸບເລີຍທຸກຄົນ. ຖືກໃຈແຮງ ຖືກໃຈອີ່ຫຼີ ຖືກໃຈອີ່ຫຼີນະ. ເຂົາກໍບອກເລີຍວ່າເຂົ້າມານີ້ທຸກຄົນ ດຽວທຸກຄົນກໍຈະໄດ້ເຫັນວ່າເປັນຫຍັງຕ້ອງແບບ ຕ້ອງໄດ້ມານະທຸກຄົນ. ເພາະວ່າອີກຕື່ມຢ່າງໜຶ່ງກໍຄື ດຽວເຂົາຈະຂໍທົດລອງຂັບນະທຸກຄົນ ຂັບເຄື່ອງສູບນ້ຳຊິງຂອງຄົນໄທ. ນີ້ ອັນນີ້ກໍເປັນງານຂະໜາດໃຫຍ່ນະທຸກຄົນ. ບ່າວພິມກໍບໍ່ຮູ້ວ່າມັນເປັນງານເຂົາແຂ່ງກັນຫຼືບໍ່ນະທຸກຄົນ. ນີ້ມີເຄື່ອງຫຼາຍຄັນກັນເລີຍທີ່ວ່າມາຊ່ວຍກັນສູບທຸກຄົນ. ແລ້ວກໍມີພີ່ນ້ອງຊາວໄທນະ ມາດູນີ້. ສັງເກດທຸກຄົນ ຄວາມໃຫຍ່ຂອງທໍ່ສູບທຸກຄົນ ຈາກຄຸນພີ່ທ່ານນີ້ເຂົາຍົກໃຫ້ດູເລີຍ ແຕ່ວ່າມັນບໍ່ໄດ້ໜັກນະທຸກຄົນ. ຄ້າຍໆກັບວ່າເປັນວັດຖຸທີ່ວ່າເຂົາມາໃສ່ ໜ້າຈະແມ່ນສະແຕນເລດບໍ ຫຼືວ່າແມ່ນຫຍັງນີ້ທຸກຄົນ. ມັນເບົາ ເຂົາສາມາດຍົກຄົນດຽວໄດ້ນະ. ອັນນີ້ເຂົາບອກວ່າໜ້າ 30 ຍົກໄດ້ສະບາຍ. ມາດູອີກຕື່ມເຄື່ອງໜຶ່ງທຸກຄົນນະ ເບິ່ງສະຫຼັບກັນໄປກ່ອນນະ ຢ່າຟ້າວເນັກຂ້າມ. ດຽວຜູ້ໃດເນັກຂ້າມ ຄົນໃດເນັກຂ້າມກໍຈະພາດຄລິບເດັດໆ ຕອນທີ່ຝຣັ່ງເຂົ້າມາດູນະທຸກຄົນ. ເຮົາຈະໄດ້ເບິ່ງຣີແອັກຂອງຝຣັ່ງວ່າເຂົາຈະຕື່ນເຕັ້ນຮູ້ສຶກກັນຍັງໄງ. ນີ້ ມາອີກຕື່ມຈຸໜຶ່ງທຸກຄົນ. ນີ້ກໍ ໂອ້ຍ ອົດໃຈບໍ່ໄດ້ນະ ເອົາເພື່ອນມາດູທຸກຄົນ. ນີ້ ດູຣີແອັກຂອງເຂົາທຸກຄົນ ຄົນທີ່ຈັບກ້ອງສະແດງ ໂຢ້ ໂຢ້ ໂຢ້. ເຂົາຕື່ນເຕັ້ນຫຼາຍທຸກຄົນ ບອກເລີຍວ່າເຂົາຕື່ນເຕັ້ນແຮງນະ ກັບຝຣັ່ງທີ່ວ່າເຂົາໄດ້ມາເຫັນອະໄລແບບນີ້. ບ່າວພິມກໍໝັ້ນໃຈວ່າຢູ່ບ້ານເຂົາອາດຈະບໍ່ມີນະທຸກຄົນ ທີ່ວ່າເປັນເຄື່ອງສູບນ້ຳແບບມະຫາສານແບບນີ້. ນີ້ ເຂົາດີໃຈຫຼາຍທຸກຄົນ. ປິດທ້າຍກໍຂໍຖ່າຍຮູບຄູ່ກັບເຈົ້າຂອງທໍ່ສູບນ້ຳແຕ່ງຊິງຄັນນີ້ແປັບໜຶ່ງນະທຸກຄົນ. ນີ້ ຂໍຖ່າຍຮູບຄູ່ກັບເຈົ້າຂອງລົດທຸກຄົນ. ມາກັນທຸກຄົນ ນີ້ແຫຼະຄືກອງຖ່າຍນະ ທີ່ວ່າເຂົາມາຖ່າຍ ວ່າມີຕາກ້ອງນະທຸກຄົນ ມີມືກ້ອງ ມີອະໄລມາ ແລ້ວກະມີພິທີກອນ ພິທີກອນກໍຄົນໃສ່ເສື້ອຂາວນີ້ແຫຼະທຸກຄົນ ຄົນດຳເນີນລາຍການນະ. ຖືວ່າເປັນຫຍັງທີ່ແບບເບິ່ງແລ້ວກໍຮູ້ສຶກແບບພູມໃຈແທນກັບຊ່າງນະທຸກຄົນ ທີ່ວ່າເຂົາຊ່າງຄິດແບບນີ້. ນີ້ ມວນນ້ຳມະຫາສານຖືກດູດທຸກຄົນ ແລ້ວກໍມີມືກ້ອງ ນີ້ ນີ້ເລີຍທຸກຄົນ ກຳລັງຖ່າຍທຳຢູ່. ວ້າວ ດັງໄກ ໂກອິນເຕີອີກຕື່ມຄັ້ງໜຶ່ງທຸກຄົນ. ມື້ວານນີ້ກໍເປັນເລື່ອງຂອງລົດກ່ຽວເຂົ້ານະ ຕ່າງຊາດກໍເຖິງຂັ້ນເໝົາລົດທົວລົດຕູ້ມາດູລົດກ່ຽວເຂົ້າຝີມືຂອງຄົນໄທກັນເລີຍ ເຖິງທົ່ງໄຮ່ທົ່ງນາກັນເລີຍທຸກຄົນ. ແລະ ມື້ນີ້ກໍເປັນອີກຕື່ມຄລິບໜຶ່ງທີ່ເຫັນແລ້ວກໍຮູ້ສຶກດີໃຈແທນນະທຸກຄົນ. ນີ້ ເຂົາກໍດູດນ້ຳໂຊເລີຍທຸກຄົນ ສູບນ້ຳໂຊເລີຍ. ເພາະວ່ານີ້ກະເປັນຄລິບທີ່ເຂົາມາຖ່າຍທຳ ກໍອາດຈະໂດ່ງດັງໄປອີກຕື່ມຄັ້ງໜຶ່ງ ໄປທົ່ວໂລກເລີຍແຫຼະ ທົ່ວທະວີບນະທຸກຄົນ. ເບິ່ງກັນໄປຍາວໆທຸກຄົນ ຍັງມີທີເດັດອີກຕື່ມຫຼາຍຢ່າງ. ນອກຈາກນີ້ກໍຍັງມີລົດຫຼາຍສີຫຼາຍຄັນນະທຸກຄົນ. ນີ້ມາເບິ່ງຄັນສີແດງ ໂອ້ໂຫ ແຕ່ລະແຮງ ແຕ່ລະແຮງມ້າທີ່ມັນມີການສູບນ້ຳອອກຈາກທໍ່. ວ້າວ ຢູ່ທີ່ເມືອງໄທມີການແຂ່ງກັນບໍ່ທຸກຄົນ? ບ່າວພິມວ່າໜ້າຈະມີນະ ແບບເຂົາເອົາເຄື່ອງ ຫຼືວ່າທໍ່ສູບນ້ຳແຕ່ງແບບຊີ້ນະທຸກຄົນ ເຄື່ອງສູບນ້ຳຊິງແບບນີ້ມາແຂ່ງກັນ ແບບມາຈອດລຽງກັນລ້ອມສະ ແລ້ວກໍດູດແຂ່ງກັນນະທຸກຄົນ. ນີ້ມາ ນີ້ເລີຍຕາມສັນຍາທຸກຄົນ. ມື້ວານນີ້ແຫຼະ ບ່າວພິມເອົາຄລິບມາໃຫ້ດູນະ ວ່າຢາກຈະທຳໂຕນີ້ຕໍ່ທຸກຄົນ. ລ່າສຸດກໍທຳໃຫ້ເລີຍ ມື້ນີ້ເລີຍ ຄລິບນີ້ເລີຍ. ຝຣັ່ງຄົນທີ່ວ່າເປັນພິທີກອນດຳເນີນລາຍການ ເຂົາກໍຂໍຂັບນະທຸກຄົນ ແລ້ວກໍຖ່າຍທຳລາຍການໄປດ້ວຍ. ເຂົາບອກວ່າມັນຂັບກໍບໍ່ໄດ້ຍາກນະທຸກຄົນ ພຽງແຄ່ວ່າຮູ້ສຶກເກັງໆ ແບບເບິ່ງຊົງຄືວ່າມັນອາດຈະໜັກຫັ້ນແຫຼະທຸກຄົນ ແຕ່ວ່າເວລາຂັບກໍບໍ່ໄດ້ຍາກເທົ່າໃດ ຕາມທີ່ວ່າເຂົາໄດ້ພູດອອກມາທຸກຄົນ. ໂອ້ໂຫ ພໍແບບໃສ່ອະໄລນະ ເຂົາເລັ່ງເຕັມລະບົບທຸກຄົນ ຄວາມແຮງຂອງນ້ຳທີ່ວ່າພຸ່ງກະຊູດ ພຸ່ງອອກໄປກໍແບບ ໂອ້ ບ່າວພິມວ່າມັນເປັນຫຍັງທີ່ແບບ ຟັງສຽງນີ້ຄືຊິແບບກະຫຶ່ມແຮງນະທຸກຄົນ ເວລານ້ຳດູດອອກສູບອອກຂະໜາດນີ້. ຄັນສີແດງກໍບໍ່ໄດ້ນ້ອຍໜ້ານະ. ເຄື່ອງຍົນນີ້ບໍ່ຮູ້ໃຊ້ເຄື່ອງຍົນອະໄລທຸກຄົນ ເປັນເຄື່ອງຍົນຂອງລົດອັນ 18 ລໍ້ໃຊ່ໄໝ? ຄືວ່າຂະໜາດໃຫຍ່ເຫຼືອເກີນ ທີ່ເຂົາມາດັດໃສ່. ບາງຄັນກໍສາມາດຂັບເອງບົນທ້ອງຖະໜົນໄດ້ເລີຍນະ ຈາກອັນເຄື່ອງແບບນີ້ທຸກຄົນ. ຄືຄລິບນີ້ແຫຼະ ບາງຄັນກໍແບບໃຊ້ລົດລາກ ໃຊ້ລົດກະບະລາກມາ ບໍ່ມີບ່ອນຄົນຂັບນະ ເອົາໄວ້ສະເພາະສູບນ້ຳຢ່າງດຽວ. ນີ້ ມວນນ້ຳມະຫາສານ ສະນີ້ກໍຄົງຈະແປັບດຽວນະ ຖ້າວ່າສູບຈິງໆ. ດັງໄມ່ຢຸດອີກແລ້ວຈ້າທຸກຄົນ ອີກຕື່ມຄລິບໜຶ່ງ ອີກຕື່ມເລື່ອງໜຶ່ງ ກໍຄືເຄື່ອງສູບນ້ຳຊິງຝີມືຄົນໄທທຳເອງນະ. ລອບນີ້ຝຣັ່ງກໍເຖິງຂັ້ນຂົນເຂົ້າຂົນຂອງ ຂົນກອງຖ່າຍມາຖ່າຍທຳເຖິງທີ່ກັນເລີຍ ເພື່ອຈະເຜີຍແຜ່ຜົນງານຊິ້ນນີ້ສູ່ສາຍຕາຊາວໂລກ ໃຫ້ກັບພີ່ນ້ອງຊາວໄທໄດ້ເຫັນນີ້ເອງ ແລ້ວກໍຕ່າງຊາດໄດ້ເຫັນນະທຸກຄົນ. ສຸດຍອດ Amazing Thailand ທຸກຢ່າງຈິງໆທຸກຄົນ. ອ້າວ ບ່າວພິມກໍຂໍຝາກຕື່ມຄັ້ງໜຶ່ງທຸກຄົນ ກ່ອນຈະຈົບຄລິບນະ ຖ້າວ່າມີ ເອີ້ນຫຍັງນະ ເຈົ້າຂອງເຄື່ອງສູບນ້ຳຊິງແບບນີ້ ຫຼືວ່າທໍ່ສູບຊິງແບບນີ້ນະທຸກຄົນ ມາດູຄລິບຂອງຄົນພິມກໍຢ່າລືມນະ ຄອມເມັນບອກພິມກັນແດ່ວ່າ ການໃຊ້ ເຂົາເອີ້ນຫຍັງນະ ງົບປະມານໃນການສ້າງໜຶ່ງຄັນຈະໄດ້ແບບນີ້ນີ້ ໃຊ້ປະມານເທົ່າໃດ? ໃຊ້ງົບປະມານເທົ່າໃດ? ຫຼືວ່າມີໂຮງງານສ້າງເຊື່ອມ ຫຼືວ່າໂຮງງານສ້າງຜະລິດໂດຍສະເພາະຫຼືບໍ່ນະ? ຄອມເມັນມາບອກກັນໄດ້ທຸກຄົນ. ດຽວບ່າວພິມຂໍເອົາໄປເປັນຂໍ້ມູນໃນຄລິບຖັດໄປ ຖ້າວ່າໄດ້ທຳຕໍ່ນະທຸກຄົນ. ຂອບຄຸນຫຼາຍໆທຸກຄົນ ຂອບຄຸນທີ່ທຸກຄົນຢູ່ຈົນຈົບ ແລ້ວກໍຊ່ວຍກັນກົດໄລ ກົດແຊ Subscribe ແລ້ວກໍຊ່ວຍກັນຄອມເມັນນະທຸກຄົນ. ຂອບຄຸນຫຼາຍໆເດີ.